ܕܝܢ ܒܩܪܢ ܚܕܟܡܐ ܚܒܪ̈ܢܐ، ܕܪܣܐ ܕܐܕܝܘܡ ܝܠܗ ܡܢ ܐܠܦ ܗܠ ܬܘ. ܘܚܒܪܐ، ܝܥܢܝ، ܐܕܘܕܐ ܚܪܝܛܐ ܟܠܗ ܩܘܦ ܙܩܦܐ ܠܐܠܦ ܩܐ. ܩܘܦ ܙܩܦܐ ܠܐܠܦ ܩܐ. ܒܩܪܢ ܚܕ ܚܙܐ ܒܝܕܥܝܬܘܢ. ܐܠܦ ܙܩܦܐ ܐ، ܡܝܡ ܪܘܚܐ ܡܘ، ܐܡܘ، ܩܘܦ ܙܩܦܐ ܠܐܠܦ ܩܐ، ܡܐ ܦܝܫܐ؟ ܕܠܬ ܦܬܚܐ ܕܐ، ܩܘܦ ܚܒܨܐ ܩܝ، ܕܩܝ، ܩܘܦ ܙܩܦܐ ܠܐܠܦ ܩܐ. دقيقة. ܗܐ؟ دقيقة. ܘܘ ܙܩܦܐ ܘܐ، ܪܝܫ ܙܩܦܐ ܪܐ، ܘܪܐ، ܩܘܦ ܙܩܦܐ ܠܐܠܦ ܩܐ، ܡܐ ܦܝܫܐ؟ ورقة. ܙܝܢ ܦܬܚܐ ܙܐ، ܕܠܬ ܚܒܨܐ ܕܝ، ܙܕܝ، ܩܘܦ ܙܩܦܐ ܠܐܠܦ ܩܐ، ܡܐ ܦܝܫܐ؟ زديقة. ܗܐ؟ زديقة. ܚܕܟܝ ܒܫܡܥܐ ܠܩܪܝܗ. زديقة. ܚܝܬ ܢܘܢ ܚܒܨܐ ܢܝ، ܚܢܝ، ܩܘܦ ܙܩܦܐ ܠܐܠܦ ܩܐ. خنيقة. ܡܐ؟ خنيقة. ܕܐܟܝ؟ خنيقة. ܝܘܕ ܙܩܦܐ ܝܐ، ܪܝܫ ܪܘܚܐ ܪܘ، ܝܪܘ، ܩܘܦ ܙܩܦܐ ܠܐܠܦ ܩܐ، ܡܐ ܦܝܫܐ؟ ياروقة. ܠܡܕ ܪܘܚܐ ܠܘ، ܩܘܦ ܙܩܦܐ ܠܐܠܦ ܩܐ، ܡܐ ܦܝܫܐ؟ لوحة. ܗܐ؟ لوحة. ܡܐ ܡܢܕܝ؟ لوحة. ܟܠܗ ܪܝܫ، ܡܐܝܟܐ ܡܢܕܝ ܝܠܗ؟ ܡܐܝܟܐ ܡܢܕܝ ܝܠܗ ܪܝܫ؟ ܠܡܕ ܪܘܚܐ ܠܘ، ܩܘܦ ܙܩܦܐ ܠܐܠܦ ܩܐ، ܡܐ ܦܝܫܐ؟ لوقا. لوقا. ܪܝܫ ܦܬܚܐ ܪܐ، ܩܘܦ ܚܒܨܐ ܩܝ، ܪܩܝ، ܩܘܦ ܙܩܦܐ ܠܐܠܦ ܩܐ، ܡܐ ܦܝܫܐ؟ رقيقة. ܫܝܢ ܠܡܕ ܚܒܨܐ ܠܝ، ܫܠܝ، ܩܘܦ ܙܩܦܐ ܠܐܠܦ ܩܐ، ܡܐ ܦܝܫܐ؟ شليقة. ܗܐ؟ شليقة. ܗܠܐ ܗܘ ܒܫܡܥܐ ܝܠܗ. ܬܘ ܙܠܡܐ ܬܐ، ܦܐ ܚܒܨܐ ܦܝ، ܬܦܝ، ܩܘܦ ܙܩܦܐ ܠܐܠܦ ܩܐ. ܦܝܩܐ. ܡܐ ܡܢܕܝ؟ ܦܝܩܐ. ܟܠܘܟܘܢ ܡܘܚܕܡܐ؟ ܦܝܩܐ. ܪܝܫ ܙܩܦܐ ܪܐ، ܝܥܢܝ ܒܝܬ ܙܩܦܐ ܒܐ، ܪܝܫ ܪܘܚܐ ܪܘ، ܒܪܘ، ܩܘܦ ܙܩܦܐ ܠܐܠܦ ܩܐ، ܡܐ ܡܢܕܝ ܝܠܗ؟ باروقة. ܗܐ ܙܩܦܐ ܗܐ، ܩܘܦ ܙܩܦܐ ܠܐܠܦ ܩܐ. ܗܐ؟ ܗܐ ܙܩܦܐ ܗܐ، ܩܘܦ ܙܩܦܐ ܠܐܠܦ ܩܐ، ܡܐ ܦܝܫܐ؟ ܗܐ.